ገበይ ሰኔት ንሕሬ መፋህመት ወዕሬ። እብለ ሀበዩ፣ ባባ ተክሰበዩ። ማውዝ ዲበ ዲነ፣ ናውቲ ሓገሉኒ፣ ሰምሰረት ሐይሲ። ባዕላ ቀልባሪ ነበረ ኣታሊ። ስያሐት ሓዋላት ከሽከሽ ዲበን ማላት። እብ ዐገል ንታሌ ዕሽረት ውሕዋት። ሕዳይ ወስማያት ዔማት ለውቀት ወሐያት። ያዊ ወመጣዕም መጥረሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወአጣዕሚቶ ድጉም ወሐኳኪቶ። አሳክርክር፣ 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 አሳክርክር። ስብሓንላህ ቃድር። ያ፣ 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 ያ። ደሊዕ፣ ደሊዕ፣ ደሊዕ። ስብሓንላህ፣ ስብሓንላህ። ኢትዮጵያዊ። ሕና ያዕኒ ዘመድ ንጽመም፣ ኣና ምግብ ንትመወን ወንፋዳ። ስብሓንላህ ቃድር። ኣዳም ያዕኒ ገህወት እግል ብላዕ ወእግል ንስተ ትትመጣእ ነብረ። ዱቦ ታለ፣ ዱቦ፣ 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 ስብሓና። ወላ ሪሻሄ፣ ካን ተኣከራን ኖት ወረኮ በነፍሺ። ስብሓንላህ፣ ስብሓንላህ፣ ስብሓንላህ። ኣነ ያዕኒ ብገብኡ ይገብእ ወቀረዱ ለይተአመረ ሙዚቃ ድቡ በስ እዘኒ እግል አጥምም ይኩን። ኣነ በስ ህረብ፣ ህረብ እየ ብዘኒ። እንቱም ያው ሰብ ገህወት። ላኢላሃ ኢላላህ መሐመድ ረሱልላህ። ኣይትድሁሮ ምኒና ያው። ክንጥመምቱ። ኣመሓዳሪ ህንጻ ኣብርሃም። ሰላም ወዓለይኩም። መርሐባ፣ መርሐባ፣ ዓለይኩም ሰላም። መርሐባ ሪሻይ። ትትከሰል ሌከ መለይ። ለሙዚቃ ሰምዐ ሌከ ረእሱ ፋነስ ከ በላ ከን በስ ኣካን ህጅት ጋበት የሌት ኣካን ዕለት ታይ ደቅራ ኣነ መለይ ቅረ። ኣዝን ያለ ሙዚቃ ዛንታ ምናቀረ ስብሓን ገሪ ደቡና። ህግያከ ቀቡ ሰብዓዊ ድህረ በለወድ ይኮን ቀዳም ከል ቤት ብለከ። ክል ቤለቸ በስ ክትልሉ ዋቃለው። ድርት በከሌተ ዘመለኒ። ድርት ቤ። ኣነ ኣድም ያለ መለይ። ኣድም ያለ። ወላ ዋልድ ሄ ብለከ ሌኩ ረቢ ከመን። ሰምዒ ኣበያ በስ። ሰምዒ ኣበ ስብሓንላህ ቃድር። ሰምዒ ኣበያ። እቱ እንዴ ያዕኒ እሊ ልሕላይ ወሊ ሙሲቃት እሊ ንቤት ግለ ፍስቻ ሐዝ ዐላ። ኣይ ዓትሪሻ። እሊ ሕላይ፣ እሊ ሕላይ መዓደይት፣ መዓደይት። ጃዝ ይብላ ማለት። ጃዝ፣ ጃዝ፣ ጃዝ ምላምባ። ጃዝ ልቡኑ፣ እሊ ሸባባት ለዘ ህሌ። እሊ ትፈት በስ፣ እሊ ትዊስት በል። ባይ፣ ባይ፣ ባይ። ኬም በሎ፣ ኬም በሎ። እሊ ፍቱይ ይኮን፣ ፍቱይ ይኮን። እብ አማን ጃዝመ ወጃዝ መለይ። እብ አማን ጃዝመ ወጃዝ። ኖሱ ያዕኒ ከፎ ፋለ ሕለ ሬከው። ለሐንገልነ እሉ ፋከከ ፉኩክ ንግበር። ሐንገልነ ፋከከ። ሐረ ሪሻይ ወልዬ ሙሲቃት ሰኔት። ሙሲቃት ሰኔት ወፋይደት ለበሪከ። ልእዘን የብየ ሪሻይ። እሊ ላኪን ክመ ጣር ትረአሌከ ክመ ጣር እት ሕድ ከርከላሕ ልብል ሀለ። ወለ ከሊማቱ ኖሱ ክል ርእሱ ይጣጠጥ ይትፈረግ ወመፍሁም አለቡ። መፍሁም አለቡ ሰምዐነ ሌከ። እንደ ዝሪሻይ እንደ ነብሬ ነብሬ እንታዲ። ድህራመ ህለው ዲኮን፣ አዘ ድህረወ ዲኮን። ስማዕ እንታ ድብራሃ ስምዖ። ምሰሜዕ ምን ምፍረስ አለ። እምበል ወድ ነባይ፣ እምበል ወድ ነባይ ለክዕን ራክብ ረቢከ መን እብለከ ሌኮ። ሐተ ይመስል አሁን ለምን ሸይጣን ረይ። አተንሰ፣ አተንሰ እንታ እምበል ሁ ሃ፣ ሁ ሃ። ክማ ወድ ነባይ እብለከ ለክዕን ራክብ። ሁ ሃ። ሁ ሃ። ሰና ማንኩም። ክም ህበይ ለስዕት ራክበት። በስ ሁ ሃ ለጥር ብላ ማንኩም። ማንኩም ትድሓን። ዳህራው ግን ይበል። ብልአተን ምብልአተን ሕና እሊ ሻሂ ጣይናቱ ወሳትያሞ ሌና። እብለ በስ ገባይነ እምበት አና እንዶ ድሆርኮ እንዶ ዋጣልኮ ሑዲ አትሓሌኩ ሑዲ መከርኮ ብለከ ሌኩ። ላኪን ሰማኒ ሰንኮ። ወለይል አድማ ለበዓላ ሰማኒ ሌካ። አና ያኒ ምን ቁሩብ እንደ ማጣኮ ምን አሰልኮ ምን ነስሐኮ። አምሸሸ ምን አምሸሸ ምን ሪሻይ። አነ ቀረጠና ሕና አካል ህጅግ ጥረት እንገይዝ ገሆት አካል ህጅግ ጋበት የሌት ወልተከት መነይ። ወልተከት ቅናጠና ያከ። ወለወሱ አነ ለሕሳቢ ካልስ አለ ታገሰ ለብነን። አነ ማለክ ምታገይኩ። አዮ። አምሸከና በሬ ወላ። ስለሕና ለጎቶ ማሕዲ ዘነብን። ምከሴና፣ ምከሴና። ግን ንጥለም ብደለስና። ክበነ ክብደ። ሱብሓንአላህ። ያ ወሌላይ ወሌላይ፣ ያ ወሌላይ ወሌላይ፣ ያ ወሌላይ ወሌላይ፣ ያ ወሌላይ ወሌላይ፣ መባረከ ሰላት ዐለል ሐቢብ። ለወለት እባ ጣብሕ ተአከረት። ለኩዳር ተአከረት እብላ ጣብሕ ምዶል ግል ዐሬቱ። ሓልቲ ኩፋ ዓልኪ። መርሐባ ነጃት። ማለሽ ተአኸርኮ መንኪ። ኣስተቕፍርላ። ኣከርኪ ኣና ናስ ለጣብሕ። ሓልቶ። ኣስቤዘ ትእልይቱ። ወባጊ ናይ ግሩሽ የኒ። እንኩም። እንደ ሕልቤ። ባጊ ሰለስ ናቅፋ ለየጣ ገብኣ። ኣይዋ ሓልቶ። ኣብዮ ክሜል ኣስቤዘ ቀሌት ክህልየት ቤልየኒ። ቀለወት ሕገል ቤልኩም መሓግላ ለሃላ። ክሜል ሔርዳይቱ። እንዳ መስመሳ ኣዳም ግል ሕረድ እንደ ቤላ ልብሉ ሃላ። ሓልቶዬ፣ ምስል እልል ህላ ሕሩባት ናይ ድወል ወይ መስኩበት ኩለ ብድዓት ቀሌት ክህልየት ቤልየኒ። ስምዑ ጉልጉል ሓሰቱ። እሉ ኮሚደረ ወበሰል እተ ትርባትና ባቅል ወእተ መካዝን ዲቡ እልሕቱ ይዓላ። ሐርብ ኢራን ወእስራኤል እባያ ዓራቡ። እባያ ዓራቡ ከዓቅለዩ። እሊ መሰምስቱ ጊስ ብሌስ ዲቡ ከምን ለምለም ወዓሊ እንደዛ ቤት ምጺና ጊሲ ጊስ ብሌሱ። ሓልቶ፣ ቤት ናቴናው ከፎን በልሱ። ዔብ ተሓልቶ፣ ግራ ለላኪን ደገግ በስ። ዔብ ህቱ እንደይ ከጅላ ክፉሕና እንከጅላ። እደካኪን ብዕድ ረኪስ ኣላ። ምኖም ግል እዛ ቤቱ። ኣው ሄን ክማህቶም ለዘብዋ ሃለው ኣዝበ ዲብ የቤሉ ጊሲ። ሓልቶዬ፣ ሓሴ ባይኪ። ኣዘ ቤት ሰበት ኣተ ለግን ንብለሱ ዔብቱ። ወሓሪ ኣቡየ ክሜል ሄኒ ገልገላይ ሓልየ ወኣዳም ናቱ። ለበሌታት ንተኣከ ምስሉ ሕሻክ ሓልተየ። ኖስ ብለክል እየ ሓልተየ። እንዳ ቀረባ ማስቲክ ወሲስ ሃይበ የለ ባኮ ካም ነታ ኖሱ ሓልተየ። ማስቲክ ኮቱ ኢንሓደ ወማቕሽሹ ኢንሓደ። ጊስ ብሌሱ ዲቡ። እሊ ስሕር እቲ እንትልብሉ ሃላ። ብሌሱ ዲቡ ከዓቅብል ብለክል እኮ ሕና እረይ ጉፋ ምግን ንግባእ ይኮን ለኣካን ዲቡ። ሓተይ በልሱ እቶ ነዘ። ግረለ ላኪን ይመጽኡን ኣና። ኢትበሊሱ፣ ኖሸ ኣና በልሱ። ረቢ ይፈርህ ኢትፍርዎ ቤለው ገዳም ካቢቱ፣ ካቢቱ ኖሸ በልሱ። ሃቢ፣ ሃቢ፣ ሃቢ ማሉ ይንሓደ ወማስቲካቱ ይንሓደ። ምንኮር። ሕና ገስና እንዲ ኮምደሩ ትመጽአና፣ ስብሓንላህ። ለኸለት ሄና የቱ። እንደ ይስእዛቤ ኮ ክመጸኩ። ናይ ሓልቲ ይሄ ምነና የላከ በስ። ስብሓንላህ። ኣየ ትውብ ኢትግባእ ግሁፍ፣ ሕና ኣዳምና እምብሉ፣ ውቲ ጀርደት ምሕረት በላጼና። እንተ ሄ፣ ኣራ፣ ኣራ። ምን እላ ወሓር ዛቤ ኮበ ምኑ ኢትስማዕኒ። በስ። ያ፣ ኣራ። ንዓንታ፣ ኣራ። በላ ምንካ። ምን ላ ሕና። ኣራ፣ ያ ወለድ። ኣራ፣ ያ ወለድ፣ ሄ። ኣራ። ስምዓኒ፣ ሚ ዳንካ ትፈን ድሓረካ ፈገርካ? ድሓን ሌካ? ክሜል ወድ ዕሜር፣ መግሀፍካ ስደ ሓልፋ። ሕነ ኣዳምነ ወአቡነ ወመላሂነ ዲብ እምብል እንተ ክም ሐደይ ከለተምኔከ ዲብ። አፎ ክመ አዳምከ ኢትአዘቤ። ያ ጀማዓት ርገ ግን ሕንዶም ዲ እሊ እፍትራው። ያ ወለድ፣ ዐደ ስነትከ ግበእ። ንሳልከ ረይም ምን ካለ ሓጭሩ ብለከ ለኩ፣ ሓጭሩ። የወድ ኢትበለኒ፣ አነ አርሀ ወዳፊ፣ ለሐዋኒት ለብ ወክፊ ልብሉኒ። ማሻአላህ ትበል። አናማ ክሜል ወድ ዕሜል፣ ለብ ኤማን ወጸጎ ዘለት ሌሌ ልብሉኒ። አነ ስምዓኒ፣ እላ ለመገፍ ወማ መገፍ ትብለ ሌካ፣ እለ ናየ ይኮን፣ ሰባሕ ዘገ። መጸከንን ይኮን፣ ኢ መጸከ ካን፣ ቀሎት የረቡ ከረይ ዲብና። አነ ይኮን፣ አዜ እንተ ሐዜከ ምን ገብእ ዛቤ፣ ወኢሐዜከ ምን ገብእ ገበይካ ጭረፍ። ምን ሐሴከ ሀተፍተፍ ትብል ወተትዓየር መሻክል ትትከሬ። አደብ ውዴ ሰኒ። ቃላ ኖስኩም ከሬኩሙ፣ አክለ ምስምሰ ረከብኩም፣ ወስኮ፣ ረቢ ፍርሆ፣ ወክሱሰን እንተ ክሜል ወለ መስሉከ። ለደካኪን ለብዕድ ክምሳሌኩም ኢኮን፣ እንቱም ላኪን እብ መግሀፍ ምን ሰብ ደካኪን እሰካኪን በደልኩም። እሊ ሱክ ቱ፣ እብ ሰበብ ሓለት ሓድረት ዐውል ልትረፈዕ ወልትከሬ። እለ ብዳዐት ህይ አነ እብ ተመን ቃሊ እቡ እምጽአ አነ። አዜ ሀጀውጀው እንዴ ትብል ወንሳርካ እንዴ ተረይም፣ ለብዳዐት ዛቤካ በሰላደ ህበል። ክበት ተመን ለቀዳም ሀይበካተ፣ ትከበተ መለኢኮ። ይከበታ፣ ይከበታ ኩረሱ። እበ ተመን ለደ ቤለካቱ፣ እቡ ሀበኒ። አነ ህዬ ምነ ወለዐል ሰንቲም አሕመር ኢወስከካኒ። ሰንቲም አሕመር ኢወስክኒ። ዘመን ቀዲም ቡ ተሐዘሌካ እንተ። አልፋት ፋት ወቀናይማት ልብሎ ሳምዕ እንተ? ሐሬ እስምዐኒ። አፈ በዲር ይትዓወልካ። ከም ተዘብያቼ ወከምታ እግልሚ እንደ ፋህምከ ኢስካ። ትም እንደ ቤልካ እንደ ፋህምከ ኢስካ። ክምነተካ። እበ ረአሰ ለህይ ኢትሕሰብ፣ አነ እበ ተመን ለቀዳም እቡ አዝቤኮ። አዘኖስ እንካ፣ እንካ ማለት። ኢከበት ምንከ፣ ኢከበት እበ ጀዲድ ሀበ። ወያብከኒ ተ ምን ገብእ፣ እግለ ወዴከ እግል ትርኢኒ። አናመ ሚ ክምሰል ወዴኒ እግል እርኤካቱ። ክሜል ወድ ዕሜር፣ ብጥረትከ ምን ትትወቀል፣ ወሐረትምከ ምን ልተረድ፣ ወድርእስከ ምን ፈጼ እምበል ቃኑን ሐቴ ኢተወቄ። ሐርማዝ እብ ገዝፋ ሐየት ኢበልዕኒ። ተኬኮመ ምንከ ኢትስማዕ፣ ሰከይ ይሀለ ምግል ቲበል ትሬሪ። አላለዎ ሊሎይ ወሌላ፣ አናልጌ ምስለ ባዲቱ ሰላም ቦላ እግል። አላለዎ ሌሎይ ወሌላ፣ እንታ ልብካ ህሉስ ባዲቱ ዐረር ግብአ አርሃ። አላለዎ ሊሎይ ወሌላ፣ ክሜል ግሁፍ ልብካ ባዲቱ እኳ ማታት ግሩሽ። ና፣ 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 መጥሙስ ዋሕድ። يا جماعة الخير، ما حالة زمننا قرا سبحان الله قاعد. إلا بأدم جرى يا جماعة الخير. ሪቲ እደቡ ወደ ዐሌከ ለሙሲቀት ክእነ ክእኒ ብመወቃል እዘን ለትናቅር እለ እንደ ወደ መዓኒ ሀለ ይተአመረ እለ ቤ ሐዳረ ነሳፍት ለእመርር ሀለ ብልዓልኩም ዲኮን ጎበያ አለ፣ ጎበያ አለ። ኣይለ። እንተ ሐናን፣ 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 ነ፣ ባይ፣ እንደ ይሰማዕና፣ እንተ ሐናኒት ክትገብር እንጂ። ስለዚ ቆይ ጠበወመ ይሰማዕ ያኺ፣ ስማዕ ባያ ከም ግታ። Talk to 'em, Dre. My name is Mr. Fame. Scoop bitch and Mr. Game. Bad bitch, scooped her up. Same, same. Fucking in the driver's seat. ቅነት ብንሰስዕ። መጅኑን ወላ በላሽ። አንተ መጅኑን እዚ ዐሌክ አላ። ፋይድ ህሌከ ሊደል ምሻተ። አየ ሙሲቀ ያኒ ለተፈይድ እንደረከብካት ኩነ ክልቴ ምግስ ገሰ፣ ገሰ፣ ገሰ። ምን መቅረሕ ዐብ መክሜል መቅረሕ እሊ ሕና ኢንሐይ። ኢዘ ምን ኢነ ግንሳሰዕ። ያ፣ እሊ ክይልት ያኽድ መጣዕም ትሊ መጣዕም እግል ብላዕ ወሲቶት ለመጽኦ እግል ስስዒት ይመጽኦ። ሰምዐነ ለተሐር ሙሲቀት እዝን ለሰምዐ ወቀልብ ለፈትዮ ወክርን ድህርት ምን ገብእቱ እንዲኮን ክእነ እዘን እስክ ናቅር ነዐብ ገሰሕ ምዲ ፊት ይበል ምን ፈድለክ። ወድ አዳም ህዬ ስምዑ ሕዱድ ቱ ሰምዐነ ሌከ ነዐብ ገሰ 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 እዘንከ ኢልትናቀር። ምን መቅረሕ ክመ ደራስ እለ ረብሸተ ማንሲቀት ትትፈደር እብለከ ሌከ። አሃ። ሚቱ ዐም ክሜል ኮት ቃርሔከ ደሐንካቱ ደሐን ሌኩም። በለሰ ዲቤ ቆሉ በደለ፣ አነ ውቱ እንዴ በአስነ ማጽእ ከሌኮ። ኪስ ሖጸ ልትበለስ እስከ እንተ ማድክ ዐልከይር ምንተ። ለልባስ ለእግሉ ትነስእ ምኑ ዐልከ ወለዐፍሽት ለብዳዓት እሉ ከልኤከ ወለሚ። ኢኮኒ፣ እብ ምስምሰ ሐርብ ናይ እሊ ድወል ልትሓረብ ለዐለ ወለ ሀላ፣ ለተበን እቡ ብዳዓት አቅለይ ዲቤ። ወአና እበ ዐውል ናይለ በዲር ናሲ ምኑ ዐልኮ። አቡየ ክሜል እሊ ሐርብ ናይ አልኸሊጅ ወአውሮባ ወአሜሪካታት እባየ ባጽሐዩ ምን ድካኑመ ፋግር ኢኮ። እባየ እግል ልብጽሖ በሪእ አነ ላዝም ምስልከ ህሌኮ እተ ሀዘ ላኪን እለ ሙሲቀት ውቅል እበል እዘኘ፣ ያኒ ጻመት ሀለ ወደ ወሻም ዋዲ ህሌኮ ሰልፍ ሐል እግል እለ ሙሲቀት እግል ንውዴቱ። ናይከ ወናይ ዐም ክሜል ሄኒ ማውዱዕ ክቡድ ወትሩድ ሰበቱ መሓሚን ለተሐዜኩም። አቡካቶ ትሩድ እዝን ለለአሰሜዕ ወዓሲ ለለአደሜዕ ወሸር ለከርዕ ህቱ ለአትሐዜከ ሀለ። እሊ እግል አምጽእከ ሄኒ ሰላዲ ድፋዕ፣ ድፋዕ፣ ድፋዕ። አማን፣ እብ አማን ቃመማ ሰድድ እንዴ ኢኮን ኢተሬህ። ምን ደቃም እት መገርደዕ ለትብል መሰል አከል ሕድ ናይካተ። አነ ህዬ ለሳደፈተኒ አስእለከ ህሌኮ እንዴ ኢኮን ሕክምከ እቡ ኢሰአልኮከ። ሕክምከ ሕክም ተገስ ክምሰልቱ አምረ። አልመልክ አርድዐከ። አልመልክ አርድዐከ። እንታመ አክል አይ በኪት እንዴ ገብአካቱ ሐር አነ ሐክም ወፈርድ መህሌኮ። ኦብየ ክሜል ቃርሜከ ምን ገብእ ሰበት ኢትቀድሮ ቱ ለመሓሚ አምጽእ እብለከ ህሌኮ። እለ ሄኒ እግል ላብብ ኔገሮት ወእግል ግሉሎ ሰአሎት አሰአልኮከ። ግሉሎ ግሉሎ። እገለሊ አምረከ ብሎ። አላለዎ ሊሎይ ወሌላ። ሼከሱ በዲል ፍሩክቱ ትቃመሞት እሱ። በዲል ፍሩክቱ ትቃመሞት እሱ። በዲል ፍሩክቱ ትቃመሞት እሱ። እት ዐርቃይ ሕለዮ። ትሪአ ለከ መጅኑን ርፉዕ ቀለም ወዘበስከ። خلاص እሊ በስ ገይሰት ምኑ። ገይሰት ምኑ። ያ ጀማዐት ልኬር ያ እንተ ወለ ሕሳብ ይትነስ ምንነ ግን። እሎም በስ ወሮ ተረግ ለብሎም ያ ጀማዐት። እብ እሻረት ይገት ምን ገብእ። خلاص። مستهبلة، يا مستهبلة، حلوة حلا، يا مستهبلة، حلوة حلا. أسر القلوب، أسر القلوب، بس ما في زول قادر يسألها. يا مستهبلة. እትላመ ሙሲቀት ወቅለት። ኢገበይኪ፣ ኢገበይክወ ሙሲቀት አካን ወዘማን ሌጠ ካልጠት ህሌኪ። አነ ምን ከወት አድም ዲብ ሀርብ እትለ ከረፍኪኒ። ያ ረቢ ዲብ ቤትነ ኢትሂደዮ፣ ዲብ ቤትነ ኢትሂደዮ። እትለ ጄራንና እንዴት መተ ቤትና ተዮ። እሊ ኩሉ ሂር ልብል ያዕኒ ሚ ቱ ብለ። ለእዘኑ ይሐዝዮ ለነፈር። ወመንኮር፣ ወመንኮር፣ ወመንኮር። ነገር ደሓን ይኮን። ነገር ደሓን ይኮን። حلوة حلا. بس بالقلوب، بس بالسلام. وشحذي في الروح في الكلام. بس بالقلوب، بس بالسلام. وشحذي في الروح في الكلام. كل الهوى جفا المنام. كل الهوى جفا المنام. حتى النجوم ما كملا. يا مستهبلة، حلوة حلا. يا مستهبلة، حلوة حلا. አይወ፣ እብ አማን ሙስተህብለ ወኢሕልወ ወኢሐለ። መሓለት ለ ያ ጀማዐት ልኬር፣ እሊ ቤት ወለአካን ፈውደት ነጃት። ቤት ተሓሎ፣ ላኪን አነ እንደ እሸገት ፋጋዕ ዐልኮ፣ ብዕድ ኢኮን፣ ማዕለሽ ሳምሑኒ። እሊ መትፋግዖት ኢኮን፣ እሊ ያዕኒ ፈራግዖት ናይ ሐንገል ናይ አዳም ልትበህል ልሰምዕ ሌኪ። አነ ምኑ ተህርብ ማጽእት፣ አነ ያዕኒ ሱክ ቤቼ ተህርብ፣ እትለ አካን ከበቴኒ። ወሐረ ናይነ ምን ገብእ ሙ አከ፣ ናይነ ምን ገብእ ሙ አከ። እንቲ ያዕኒ እተ እዘንኪ ግልሚ ትሰምዕዮ። እዘን አዳም ሙ ወዴክ በሊ ሀይ። አነ ምንኬን፣ ምንኬን ለይ ዐደይ ለቤትነ ዲቡ ዲብ አነ፣ እሊ ሙዚቃ እዘንዬ እግል ናቅር ሐተ ሰምዐ ሌኪ፣ ከሔልፋይ ገበይ ወጄራን እሎም ጠረግሚነ። ሓሎ፣ አነ ኖስ ኖሶት እክል ልውቅሉ ለብል ይዐልኮን ማዕለሽ ሳምሑኒ። እግርሊ ደግመ ሓሎ አነ በስ። የላ፣ የላ። አንበርሀገት ወአንበርሀገት። ቀደር እቡ ፊር ፊር በል እንሻላ። ሱብሓናላ ቃድር፣ ሱብሓናላ፣ ሱብሓናላ። ሰማዓት እንደ ወደ ለልሰማዕ ወኢልሰማዕ እብ ቀስብ ስምዕዎ ልብል። የየየየየየየይ፣ እሊ ሓለት ኢኮን። ስማዕ በስ ሱዳ ሐልፈ። ስማዕ ሱዳ ሐልፈ፣ ሱብሓናላ ቃድር። ረቢ ኖሱ ላቂስትነ። እዛና ግን ንስአን። ወምንኮር። ማሻአላህ፣ ተባረከላህ። ገሀወት ካልአት ሙሲቀተ ጥዕም ውግር። ያ ክለ ገሀወት ያ። ገሀወት ወላ ብላሽ። ሰላም ዐለይኩም ክሜል። መርሐባ፣ መርሐባ፣ ዐለይኩም ሰላም። አድም። ደህና ነው። ቀደም በል። አነ ቀደም ስነው መለይ። ሚት እንተ በስ መጥዓምና ወገሀወትና አዘምኮም ንትመጸና ይሌካ። ገሀወትካ አዘምና። ደሓን በል ምትረክበት። ከማ እንተ ምን ድካና አዘምካ፣ ሕናመ ገሀወትካ አዘምና። በስ፣ ከማ ጀኒን አይድ ህና እምቡል ለዐልና ተሮቲ ልትፈድእ ብርሀሙ ብርሀ መስሆ ዴካ ክሜል። ህተ ይኮን አድም። እዘነ ናቀረ። እንተ ወዕማልካ ሕሽመት ወንየት ዐሚልኩም ወደእቤኩም ወአዳም ገሜኩም ወእንደ ገሜኩም ዐለ ከም ተሐለላ ሐድጌኩም ከጌሰ። አልማ ይቀድረክ ማ ይዕዘክ ቤለው ዐረብ። ሕነ ህይ እብ ትግረይት ኮን ብለላ ተአምረ። ቀባኖሳ እሸባተት ከርዩ ወቀባጸራ እጠወሽት ሄድዩ እምብላ። አዜ እንተ ለናይካ እንደ ሐብአካ ናይ ብዕዳም ኢተተዓቤ። እሊ ድካንዬ እሊ አዳም ኦሆሬመዩ ሚ ቱ ለሰበብ እንደ ትበይ ትሰአል። ድካንዬ እንቱም ምን ትእዝዙ ምኑ ብዕዳም መጹ። እብለ ህበቼ ለአምጸእኮ ለቅመት ዲበ ሐሰድኩኒ፣ እግለ ረከብኩም ዲቤ፣ እለ ሐሳደት ቱ። እንቱም ሓስዳም እንቱም ብተአምር። እንዲኮን፣ አነ ክሜል ወድ ዕሜል፣ ዕዝር አለብዬ በቃ። እቲ አይኮ ክሜል። አወል እንተ ጉሁፍ ጋካ። ከምስምስቲት ንኢሸ ዶል ረክብ። እሊ ለማሉ ለህይብ ስላም ውዱይ ካል ሀላ ዘቡን። ከሰኪን እባ ተሐርዱ ጋካ በስ። አፎ ምሎም ደዋርካ ህለው፣ ምስልካ ህለው፣ ከረ ሕሴን ወአብርሃ ወስዒዳ ምኖም ይደርስ፣ ሃ? ሐረ መክሰብ ርኤካ፣ እብ አቅሌካ ይኮን። ምን ሽቁል ምን ብዙሕ ትረከብ። ኬም በሎ፣ ምን ገበሎ። ስምዓኒ፣ እንቱም መጀሬተትኩም ፈክነ ዲቤ ሳላትኩም። ምኘ ወላ ለቀሎ ህለው ማም። አፈግሎም ይተታገው። ኣሃ፣ እሎማ እሎም ትብሌካ፣ ከማ ናይካ ጉሁፋም ቶም። ለተጃረት እብ ዐድል ዶል ገብእ ረቢ ድሕራት ርኤካ። እል ናይኩም ላኪን መክሰብ ይኮ ሕርዶ ጋ ሕርዶ። ያኸ እሎም ዒማት ናይ ርዝቅኩም ላቶም ዘባይን ሎም ሐሽሞ፣ ሎም ክሰቦ፣ ምን ገበሎ። ስማዕ አድም፣ ሕና ለብድዓት ምን ሐድ ዕየይነ እንጃቀፋ እዩ ልምሰለኩም። አግቡይ አምጽኦታ ልትፈናተ። አግቡይ አምጽኦታ ፈናተ ምን ገብእ ህዬ፣ ስዕረ እግል ልትፈናተ ጠቢዒ ቱ። አዜ እንተ ናይ ኖስካ እንደ ሐብዐካ፣ እዝኒ አዳም ኢትትሃጌ። ጋህወትከ ረብሸት ገበት ወመሲቀት ምን ለዐል ዐለት ወቀለት። አዳም እግል ልትፋጋዕ ወእግል ዓርፍ ለመጽአ፣ ዕርፍ ከለኩሙ፣ ረብሸት ገበኩም እሉ። አወል ርሕከ ሰይሕ ሰኒ። ርሕከ ሰይሕ፣ እንቱም ትልኩ ይወደልዮም። ደሓን፣ ደሓን። እሊ መሰምስ ዲን ትትከለቆ ህሌካ ኢኮን ክሜል። ለሙሲቀት ሆድ ሆረ ምን ዒድ። ሰማዕ ቤኩም። እንተ ወዕማልካ ምን ሕድ አከየኩም። አነ ከም ዘነሳሕኮካ ወገሜኮካ። እንተ ላኪን እዝን ጽምት አብከኒ። አዜ ግልምት ገወቼ ይትገሴካ ኪጸመምከ ትብለኒ ሌካ ወለሚ። ደሓን፣ ደሓን። ናይና እንደ ዋሻቅና ናይ ጻርና ኢና ተዓበ ወል። ወሮ ከረ ርዝቁ ሬከ ረቢ ጻብጦቱ። እንተ ላኪን እሊ መግሀፍ በስ ተሓጸብ ምኑ። ኬም በሉ ያኸ ምስል አዳም ወምስል ዘባይንካ ምስሎም ተሓሜካ ለኮ ትረክብ። ናይካ ውደ ናይካ። እንተ ናይካ ውደ ዘባይንካ ሐሽም ወምስሎም ሰማማ። ዲቤ ተተናተርኒ። አምሺ ያኸ። ሰባሕ አልኼር ሰልማ ወለት አደም፣ ለዔማ ሰሓቅ ወድግም፣ ከም እየክ ሐቢበቲ። ሰባሕ ኑር ነጃት ለስከር ነባት፣ ለጼና ሀደባት፣ ሐቢበቲ። አኽባርኪ ሐቢባ? ነጁዬ፣ ሐቢቢ። አኽባርኪ? ማሻአላህ። ምን አየ ወስክ አያ? አና? ምን ቤት? አሱግ ሱግ አና። ላኪን ከመ ዐድ ታውራይ ዐድ ገዕዝ በድረይ ለልትበህል። እንቲ ለሱግ በደርኪነ ዲቡ መስለኒ። ከኩሉ እንደ ከም ኪ ፈግረ ሌክ መስለ ሌክ በሪ፣ በሪ ነጃት። መ ከማክም ዲቡ ህሌኮ። እሊ ሱግ ብሬኪ ኢትህደጊ። እበ ቀላ፣ እበ ቀላ ብለክሌኮ ገጽ ዐለ ጠልዕ ቦርግላ። ለተአፈልሑ ሌት ኩረእስ እምር እየ ይህሌት አነስ። አዚመ ወሰከው ሰለውማ። ወሰከው ምን ልብሎኪ? አስቡሕ፣ አስቡሕ እንደ ወስኮ እትብለክሌኮ። ምን እደይ ፋግራ። ኖሰ አዘ አነ ለግሩሸ ኩለ እንደ አክለስኩሃ፣ ከታክሲ እበ ለአቀብል ግሩሽ እንደ ሐገልኮ፣ እለ አነ በገሪ አቀብል ሌኮ። አላ ሰለውማ ሐጂ። ስምዒ ነው ባይቼ። ያኸ እሎም ርኤኪ። ለመወሰኪቶም ሽዊ ኣይትጥዕም ወላ ሚት። የብጋርካ ተወተዕበት። ለመወሰኪቶም ርኤኪ ነጃት ሕቼ ፋዝዓት። ወለ መንቀሲቶም ህየኒ ሰክበት። እለ ጣብጠተኒ። ስብሓንላህ። ኖስ እሎም ርኤኪ ለሰበብ ናይላ ወሰኮቶም ሚቱ አምራሞም ይህሌና ንግተ አምሪ። ለዓፍሽ ወለ እተይ ናይላ ግራህና ለበዲር አቲ። ለብረኪስ ነሱ ምኖም ዐልና። አዚ ኮፋ ሐተ ወክት ከአስቡሕ ስቡሕ ወስኮ ዲቡ ህለው። ትፈከሪ፣ ትፈከሪ በስ። አነ ኖሰ ዲበ አስተቅርብ ሌኮ እላተ። እሊ ለምና ካርጅ መጽእ ድስከ ደሐን ቀላል ይበል። ሰበት ምኬን መጽእ ሀለ። صح። እሊ ለዲበ ዐድና ፈረ ላኪን ሚ ተረ ተዓርጉ ልሌ። እሎ ሞድሎ መስለኪ። ለመግሀፎም እመ ሰምስ ገልቡቦ ኣሎ። መግሀፍት እንዲኮን እሎም መፍርየት ሐርስ እብ ረኪስ ለህይቦም ህለው ማሚ። ኮፍ ሐተ ወቅት ለቀልዉ ዲብና። እሎም ረኤክ በስ ግልጃዞ ህሌት እግሎም። በስ እለ ላተ ከመ ለትብለይ ምስምሳተ። ላሊት ዐራቶም ተለቪዝዮን እንደ ልርኡ ዲብ ካርጅ ዐውል በርሚል በንዚን አክል እሊ ወሰካ ዶል ሰምዖ። አስቡሕ ቅንጽ በብለክ ለብዳዓት ኩለ አዳም ከም ይቀርባ ተአነድድ ወዶ ሰማ ለዓረጎ ብለክ በቀላ። እለ አስዓር እኩይ ከይተላ። ወሸዐብ ጠርዕ ህለ ሰሎማ ሕጂ። ርሕኩም ሕኮኮ፣ መንቅሳይትኩም አፍዝዖ፣ ወመወስካይትኩም ሄነ አስክቦ እምብሎም ከነትፋነዮም ሌጣ እምባይች። እሎም ፊና ኢኮነ ተትሐዝዮም ህሌት። አምራሞም ከም ህሌና እግል ለአምሮ ህሌት እግሎም። እግል ላብብ ኔገሮት። ወእግል ብሉል አሰእሎት ተበስ። በስ ለመሰላተ። አዘ መንባይቼ ምስል ገበይን ሓብር አስክ ቤት መከፎ ህሌና። ወለ አነ ለሱግ በዓል ታቸ ግል ረአዩት። ምን ትብሊ? አይወ። ከማና ለትላጤ እኮ አዲስ ትላጤ እኮ። ከላስ መርሐባ፣ ደሐን ዋዕሊ። የላ ደሐን ዋዕሊ። መርሐባ። አብ ሕሴን፣ ማይ ጽሙእ ህሌኮ ትብሎ ዐልኩም፣ ምን እለ ዐሲር ምኑ ስተው። ያ፣ ያ። ምነ ማይ ልብራቁ፣ እለ ዐሲር ለሐይሰኩም። ያ፣ ረ፣ ለሐይስ ወለሐይስ አብ ሕሴን፣ ለሐይስ ወለሐይስ ዐቢ። ዐለ ለገሌ ዐቢ ስከርመ ሚ ረክብ። ወቤታሚንማ፣ ቤታሚናትማ ኣብ ሕሴን ይሓግል፣ ይሓግል። ይሓግል፣ ዓቢ ይሓግል። ኣቤት። ኣብ ሕሴን። ስምዑኒ ኣብ ሕሴን። ለሃማ እትብል ለሃበል ቤሉ። እልም ክሜል መልሀይኩም ወገልገላይኩም። አፎ ይትመክሩ? ያው እንቱም ሕሴን፣ ዶል ዶል እንቱ ትማጽቡ ሄ በስ ያኒ በላሽ ትብለክ፣ በላሽ። አና ናስ ዓቅል ናስ ነሰብ ያኒ ሚ ይበልኩም ኮሮ፣ ሚ ይበሉ አና። መረክበቱክ ምን አዳሙ ወለዓል አቃል ሀላ። ምኮሩ። ሻለ ጀላልከ ወላይ። ከመላ አቃለ ማሉ አቅለም ሕሴን። እንቲ ምከሴተክ ከዲቡ ትማጽኢ፣ እሊ ሰብ ለለረክስኪ፣ ምኑ ትዛበይ፣ መን ጀብሬኪ? ሑነ ወገልገላይነት እንቱ፣ ከፎ እንደ ክድናሁ ንሕለፍ ኣብ ሕሴን። ዔብ ቱ። ህቱየ መላጠ ገብአ። ብዳዓቱ ትትቀደር ይህሌት ኩሉ ርእሱ ምን አዳሙ ወለዓል ትተምተም ይገብአት ለብዛዓቱ መረ ቀሌት ኣብ ሕሴን። አደ ቀደም ሰለስ ምዕል ነጃት እንደልኦኮ ስቤዘት ውደይ ምን እቤላ። ምነ ደካኪን ለብዕድ ናዩ ለቀላ። ወብሎስ ምን እምቤሉ ይበልሱ ቤላ ከአባ ግን። ያው ረቢ ለአክፈአካ ለንስእሊ። እም ሕሴን አና ያዕኒ ለህገጊት ናፍዑ ይናፍዕ ቡረ ሸይ ትባጭብጪ ንሳምዒን ኣለኪ። ህቱ ምን ለዓል አዳሙ ምን ለአዘቤ እግሩ ሐአ ከሳምዒን ኣለኪ። አዳም ህየ እተ ረክሰት እግሉ ወለት ካርጁ ዲበ ገይስ ወምነ ልዛቤ። ወህቱ ህየ ያዕኒ ሐቆ አቅላ አዳም ይማጽኦ ብዳዓቱ ትበክሱ ቱ። አዳም ህየ ምነ ረክሰት እግሉ ወምነት ካርጁ እግል ልዛቤ። እሊ ሐቆ ምራዱ ቱ ለሀላቱ እም ሕሴን። እሊ ቤዕ ወሽራቱ ምነ ለካርጃከ ትዛቤ። ሕና ዳብ ሕሴን፣ መልሀይኩም ወመጋሚትኩም ሰበቱ፣ ኢልሕሜኩም ፈርሃና እንደ ኢኮን፣ ግራ ኣላ ምን እግል ኢሉ ትበለቡ። ብዳዓት ኣብ ሕሴን፣ እተ ርፉፉ፣ ተዓሽዕሽ እግልኩም በስ። ተዓሽዕሽኩም። ተዓሽዕሽ። እንቱም ሕሴን፣ እንት ልብኪ ሄ ወምእውም ትትሃገይ ኢሊኪ። ምላላቃላ ህለ ምዶል ህቱ ሌጠ እንደ ገባከ ክን ትሰላጠ ዲብ ወታት ማራሁ። እንቱ ኖሱ ያዕኒ ህሌኪ ዲብ እሉ ሱግ፣ ህሌኪ እም ሕሴን፣ እሉ ሱግ ትሪኦ ህሌኪ ኩሉ ለበዳዬ እሳት ዋላዕት ቱ፣ እሳት። እምበል ለዓል ተዓውል እም ሕሴን። ትድሀር አለቡ፣ ኩሉ ርእሱ ለበዳዓት። ትድሀር አለቡ። ላኪን፣ ከም እሎም ሰብ ኼር ሀለው እም ሕሴን። ምስምሳ እንዳምጸው፣ ወክድ ጨቢብ ሀላ፣ ወአግቡይ ጉፉል ሀላ እንደ ቤለው፣ ብዳዓት ልኢል አቀሉ። እበ በዲር ለዛበዋ፣ ወለመክሰብ ለበዲር ጠሉበ ዐለው እንደ ጠልበው፣ ለልአዘቡ ወልዛበው ህዬ ከም እሎም ሀለው። ብዝሓም ህለው፣ ዓብ ህለው ኣብ ሕሴን እቶም ላታ፣ ሰንያን ወረቡ ለፈሮ፣ ብዝሓም እሎም ህለው። በስ። ግራ ኣላ ህየ፣ ዲቦም እንገይስ ሕነ፣ ምብና ዲቡ። በለ ረክሰትና እንገይስ። በስ፣ በስ፣ ህታታ እም ሕሴን፣ ህታታ። ኦሮት ከይዓነ ከላትካርጆ ወዴ። እንቲመ ህየ እም ሕሴን፣ ላትካርጀኪ ውደይ። ምስል ነፈር ኢትሻወኪ፣ ሰሚዕነ ህሌኪ ማሚ። ሸር ኢትጅለቢ ዲብነ እም ሕሴን። እሎምመ ለለአቃሉ ህለው፣ ኩሎም አስባብ አለቦም በህለት ኢኮን። መሰለን፣ ያዕኒ፣ እሎም ጀማዐት እሎም፣ እለ ብዳዓት፣ ያዕኒ፣ እብ ረኪስ ዙብያማቱ። ወዮመተ ክመ እለ እምብል ህሌነ ሰማዕ አውል ሀለ ኩሉ ለአስዓር። ሰምዕ ህሌኪ? እለ ብዳዓት ዲብ እለ ትጃር እለ እንደ አዝበወ እለ እብ ረኪስ። ከያዕኒ ልሳዕ ምኖም ለሰመ ለአውል ለሀለ አስዓር እቡ ልዛበው ከልክሰሮ። እላመ ኢትገብእ እም ሕሴን። በሰሉ ወብዕዱ እሊ ለበዲር ረኪስ ዲብ እንትዛበው ክተ መካዝን አላ፣ አፎ አቅለው ብልል እኮ አነ። ህታ ገባይታ። ላ ብልል እኮ አነ። አይዋ። እንተ ያዕኒ በሰል እብ 2 ሪያል እንደ ዙቡ ያዕለከ ያዕኒ 20 ሪያል ባጽሐ ክም ቤላውከ። አይዋ። 30 ወ40 ወሊታት እግል ቲበል። እሉ ኖሱ ያዕኒ ምን ፈረት ረቢ ወምነ ቃኑን ለተጃረት እም ሕሴን። በስ በራቱ። በራ። በራቱ። በራ። እሊ መግሀፍቱ። ሰላም። ያ ጀማዐት ከል ሓለት ኮበተል። እዚነ ተም ትበምኒ። ያ ሪሻይ፣ ያ ዝንከ ኮ ወዲ ያለከ ኮ ከይድ ረሰከ ሌት ምን ገ ክርኮ ዳባ ኢለ ሀለ ጊስ ሐኪም ጊስ እላ እንት ወዲ ያለከ ሰኒ ኢኮን ቤል። ማለ እዚነ ከርክዕ ዳባ ይሃላ። ያ ኸተክሱ ወረዲ ውጻ አንከ ብለከ ለኮ። ላ ዲስኮ ናይ ሕላይ። እብ ሶት ዓሊ ለዓል ነወቃላ ከም ጣለቀ ይዲብና። እዚነ ተም ትበምኒ ብለከ ለኮ። ወስክላ። አቤት ፈትሕ። ፈትሕ ያ ጀማዐት ልኬር እለ ምሽክለት እለ በስ ዲብ ኩሉ ገብአት ኢኮን። ወዐለ አዳም ሰሬ ኩሉ ኩሉ ገበል አለቡኒ ያ አኺ። ወእንቱም ዐሌከ ለእስክ እዘንኩም ልትናቀር ግምት አተንስዋልኩም። አብጥረ ክሬን ምነ ይትብሎ ወሄን ድሀረ ይትብሎ። ዶለ ሰለስ እንዲኮን ማለ ሐረ ላተ በስ ሰለስ እንክርቡ ከም ጋሌናው ምን ሕድ ዳህረያ። ዳህረያ ሐለላት። ያ ጀማዐት ልኬር እት አማክን ሀይበት ከደማት ርኤከ እት ገሃዊ ልግባእ መጣዕም ወአውቶቡሳት ወተካሲ ወክሱሰን እለ አብያተ ሙሲቃት ርኤካው ያኺ አይ ቤተከ መክሮፎን ለነፈር አክሉ ባጥር እተ ከደን እንደ አፍገራ ለደዋይሕ ኩሉ ክምሰል ልረበሽ ወድዩ። እንተ ኖስ ሓጀት ግትዛበ ግትስእሎም እዝንከ ነደባእካተ ይትትፋህም ምስሎም። ለዕማል ሄኒ ፈከር እብ ዘቡን ኩሉ ኩሉ ወበ አዳም ለበ ጽርግያ ለሐልፍ ኩሉ ኩሉ አለቦም። እሎም ዐገብ በስ ለተሐዝዮም አለ። ወክሱሰን እለን ዕማል ናይ አቡየ አድም ለዘህም ጸንሐ ለዘህላ ሪካን ላ ሐውለ ወላ ቁወተ። ያ ኸለ ምጸት ናይ ለገሆት አምረ ያዲ ነብራከለ። አነ ለገሆት አደምኩም። እዘምና፣ አነ ዛቶ እዘምኩም እና፣ ወምን ተሃጌነ ኖስ ያ ሪሻ ሰምዐነ ሰአነ፣ ኩሉ ኩሉ ይሰምዐከ። እዘ ኖስ ሕና መለ ከተማት ምን ተሃጌነ እንዲኮን፣ ናይ አብያ ሰከን ህየ፣ ለዋልዴን ይሄ ለው ምን ገብእ ከቶም ያዕ ይቤለው ምን ገብእ፣ ለጀኒት፣ ያ ገለ ብሉትስ፣ ወገሌ ቴሌቪዝዮን ሶት ለዐል ነወቀለ፣ ወገሌ ረዋዲ እሊ ወቅል ዲብከ፣ ደዋይሕ ኩሉ ልትረበሽ ብለክ። እላ እት ኩሉ ህሌት። እለ ርኤከ፣ ያ ጀማዐት አልኬር ዮመተ አስቡሕ ኖሱ ስብሓን አላህ። ነጃት ወአብያ ሐዳር እብለ ፈንጨጋር አተቶ። አነ ወለቼ ወእሲቼ፣ እሊ ብኡሳ ምን ነክታመ። እሊ በስ ገሌ ሕማም ዲብ እንት ማጽእ ሀለ። ንትበስ ወያዕኒ ይበል። እለ በስ ምንኮር ተ ምንኮር። መለይ መለይ። እርስ በድል ምኑ። እለ ብዬ አድም ባካን ጉስ ያለ ተንሴና አለ መስለኒ። እርስ በድል ምኑ ኬን በለ መጻለ። አግል መኬን እምቡ ደሌና። እሊ ንትሃገ ባና ሄገት ግራውን ተሃገ ያነ እት ገጹም ብሉቱ። ምነ ግል ሰይሑ ለበም ወሮ ሰበቱ። ልምጻና ከመርሐባ ቡ። መለይ በድል በድል ኬን በሎ። ወእንተ መለይ ሪሻ ዳምቃትካ ኮገ ደሓንገት ሰኔ። መለይ ሸገ ሶ ከዲ ለካ። ዳምቃት ይእምብሕና። እትብል ደሓን ለካ። መርሐባ ዓለይኩም ሰላም፣ መርሐባ። አህለን ወሰህለን። መርሐባ ቡ። መቢያተ መርሐብ፣ ትፈደል፣ ትፈደል። መለይ ለእምር ለከማ ዲብ ቴምብር ከርበት ምንዬ ትብለኒ ዐልከ ለቴምብር ሰኔ። ሸገ ደሓን ለካ። ሕና ቴምብር ይቤና ወዳምቃት ይቤና። እዘን እቡ ንትሃጋና፣ እዘን። እማ አደም ኮሌ ቃ፣ ቀደም በል። ሚ ቱ ልጅኩም ወይ ተተላልዋት? ኔግሮ ሌኩም ወላ ትተርጀጎ? አባይነ ዲብኩም ልተርጀግ፣ አማ ደሙ ልተርጀግ ይህሌና። እሊ ሕፃን ለደምቀቱ ምነ ጠረ ዐለ ለእዘኑ ለህገጊት ሰሩ ለሐልፎ ሀለ። እዘ ቴምብር ከርበ ምንዬ ልብለኒ ጸንሐ ቡስ እለ ዐልኮ። ወላሂ አነ ከም መጸኮ ህግያኩም ሽወየ ለክለከት ምንኩም ወተሓበረት ዲኮን ገሌ ትብሎ ዐልኩም በስ። ቤልና አማ አደም፣ እለን ከደማት ለልሀይባ መአሰሳት፣ መሰለን ከም ገሃዊ፣ መጣዕም፣ ተካሲ፣ ደካኪን፣ ባሳት ወለመስሉ፣ ሕሽመትና ወእሕትራም እግል ዘባይኖም እግል ለህቦ ብቶም እምብል ጸንሐ። እግል ሚ ህቶም ወለ ዘባይኖም ዕን ወአንፍ ሰበት ገብአው፣ ወእለ ለእለን ሳመ ጸንሐ የኒ ወድ ሚን አደም ሰበት ይሳለጥ ምን ላዝም ቶም እግል ልትራከቦ ወእግል ልትዋጅሁ። አዘ ለዘባይን ክምሰል መጸው ለሰበ ከደማት፣ ያዕኒ እብ ገጽ ፋሬሕ ወነዳፈት ወለእሉ ጣልበው አሽያእ እብ ዋጅብ እግል ለሆቦም ቦም እምብል ጸንሐና። አይወ፣ ኬፋቶም ወንየቶም እንዴ ሰምዐዎም፣ ህቶም ለፈትዋ እግል ልትለዋ፣ ወህቶም ለለብዋ እግል ይሪሞም እንዴ ልትለው እምብል ጸንሐና። ወለዘቡን የኮ እግል ልግበእ ቡ ትብሎ እንዴ? ለዘቡንመ እተ ክምሰላ። ያዕኒ እብ ዋጅብ ለአቴ ወእብ እሕትራም ፈግር ወለ ዋጅቡ እንደ ነስአ ወዋጅቡ እንደ ወደ ዐፍሽ እንደ ኢለአከርብ ወአዳም እንደ ኢበህድል እብ እሕትራሙ እግል ልፍገር ብዲቡ እምብል ህሌነ። አወል ዘባይን ከማ ሎም ተአምሮ ልትፈናተው። ሰሮም ገሌ ሙፍተሪ ቱ ወሰሮም ሙሕተረም ቱ፣ ሰሩ ሃድእ ቱ ወሰሩ ረባሽ ቱ። ወላመ ጠለባቶም ወለ ንየዮም ሄኒ ክመ ዓማሮም ወላ ብዝሖም ለትፈናታ ቱ። አዜ እሎም ሕነ እንቀድሮም ለነ ኢኮን በስ ወለ ይትቀደሮኒ። አዜ ህዬ አነ እለ ይብለኩም ወሎሃ በስ ለህጊኩም ወለ ኒገርኩም ላኪን አሳምዕ ሌኮ። ወዘ ደሐን ዋዕለ የውላድ። መርሐባ። መዓል በቂ። ሕነ ለአማን ጥልቅ አመት ይብሉ። ጠለቀ ዲቡ። ጠለቀ ላኪን መለይ። ህቱመ ለህግያሁ እት ከብደባ ተርኢካ ልብ ከሬካ እግላ ሰኒ ትርድት። ሰኒ ሀለ። ሰኒ ሀለ። ላኪን እለ ዕንቁስ ሀለ ህዬ አምረ ይሀለ። ለነብር አልሃ። ረብና ሐመድና። ለግሩሽ ከም እግለ ቤለከ እዱንየ የሌከ። አና ዮም ወፈጅር ሌጠ እግል ጸበረካ ቱ። ምና ወሐር ላኪን እግል ጸበረከ ይቀድር። ክሜል ወድ ዕሜር፣ ግሩሽከ እትለ ጂበ እንደ ህሌት፣ አንጎገ እበለከ። ኖስካ ትለጋረፍካሃ። እበ ልግሉ ቤልኮካተ ተመን እዱልየ የህሌከ ማን? እበ ተመን ለቀዲም ለእቡ ሰማማዕና እዱልየ ህሌ። አነ ስሙምዕ የናኒ። ኩሉ ስሙምዕ ምስልከ የናኒ። እበ ተመን ለጀዲድ ተይበኒተ። ለተረራታ ለግልሽ ኬካቱ። ሐቴ ኢትሕደግ ሸከ ዋላ እንዴ አዘምከ ምኑ። ወለዲ ፍርም እንተ አቴ። ብራሕ ከመ ሐዜከ። ነዓ፣ ነዓ፣ ነዓ። እለ ትፈተ ምሳ። ነዓ፣ ኸል ዐሪን። አላለዎ ሊሎይ ወሊላ ዐምር ክሜል ምንደ ሸኪማ ኢትትዐወት አዚማ። ያው፣ ያው፣ ምትሐዘ ሌካ አንተ፣ ምትሐዘ ሌካ፣ አፉ፣ አፉ፣ አፉ ከይጠብል። خلاص። አፉ ከይጠብል ብለካ ሌ። ኮይስ ብዕደት ግል ቀይርቱ። ቱም ትብል። ቱም። خلاص ቱም በል። አላለዎ ሊሎይ ወሊላ ክሜል ድሮይ ገንድል እንታ አዲ ፍታሐላ ቀደም። ያው፣ ሌ፣ አፉ ከይጠብል ብለካ ሌ፣ አፉ ከይጠብል። አዘምኮም፣ አዘምኮም። ቱም ይትብልኒ። ቱም። ቱም ትብል። ቱም በል። ቱም። ያላ በቃ፣ አሬን። አላለዎ፣ ና፣ ና። ና፣ ወጋ ግባ። ሐዳር። አወል ከማላ ቤላካ። ለመሻክል ምየ እንደ ገብእ ምን አዋልጀ ጀራ። አነ ላኪን ምን አዋልጀት እንደ በለ እነክር ይሌኮ አዜ። አነ ዐገብዬ ራፍዕ ሌኮ። ወመጥዓምዬ ህኒ ምን አምዕል እንቱም ገዐስኩም ምኑ በስ ድብነት አቅበላቼ። አባይኩም ኢልምጸ። ምጽኡ ቤት ቤትኩም ተ እኪት ሌት ምስልነ አስንያ ወጭዊትመ ሌት ምስልነ አርትዓ። ባረከለ ፊክ አድም፣ ባረከለ ፊክ። ሕናመ ለንሐዜ ዐልነ እላ ተይበ ሰምዐነ ህሌከ። ሐሬ ያኒ ሕና ብሕድ ንሐይስ ወሕድ ሐሸምነ ምን ገብእ ህዬ ምስል እንነብር። ህታታ ሄላ ታትሓዘ ለህሊ። ህታታ ታትሓዘ። السلام عليكم. مرحبا، عليكم السلام، مرحبا بو، مرحبا. ያው ደሓን በለ ሚቶ ፈክና ዳረብ ቱር ቱር ትበው፣ ደሓንኩም ቱ። ሐደር አነ ሻካና። ወአነ ሽኩይ። ያ ረቢ ኖስከ ህሌከ ምን ሻኪ ወሽኩይ ሰልማና ኢንሻአላህ። ሰላም ክረም። ገሰው እንተ ገሰው ዓርፎ ይኸው። ዓርፎ አስተርሑ ሰልፍ። ሐደር። አነ ከም ሐበርኮከ፣ እሊ ሕጻን ግሩሸ ከሌ። ስምዓኒ መለይ ክሜል፣ ስምዓኒ። አወል ለመሰአለት ያዕኒ ሰምዓኒ ህሌከ፣ ክም እነ እንተ ወአርሀ ለቴልኩመ ገብአት ምን ገብእ፣ በስ እለ አርሀ ዋልነት ገቦይ ሀለ አድም። ሰምዓኒ ህሌከ፣ እንተ ያዕኒ አወል እግል ተሐብሮ ዐለ እግልከ። አወል ዛበ ትብሎ፣ ወሐረ ግሩሽ ወስግ ትበሎ፣ እሉ ቆል ኢኮን፣ አዳም እት ቆሉ እግል ልስበት ቡ። ወመግሀፍ ህዬ እግል ተአምረ ለህሌትከ፣ ኩሉ ርእሱ ያዕኒ አክረት አለቡ፣ ያ ረቢ ሸር መግሀፍ ለክልአነ ረብ ልዓለሚን። አይወ። ሐዳር፣ አነ ሀበኒ ቤሌኒ። ወአነ ንሰእ ቤሉ። አይወ። ሐረቱ እበ ሕሳብ ገዲም ምድፍዐካ ቤሌኒ፣ ወአነ እበ ጀዲድ ቤሉ። አዜ ተመን ያተፋቅና ነንውቱ። አነ ከም በዲሬ እንሰእ እቤሉ ወንሰእ ቤሌኒ። ቆል ቆልቱ አማን ታገ። ሐቶ ዶላር፣ ሐቶ ዶል። ያው ተነ ብንሰሌ። አነ አወል ያዕኒ እለ ቀድየት ሰኒ ባሐስኩ አድም ሰምዐነ ህሌከ። ወክመ አርሀ ለቤለያተ በስ። አነ ያዕኒ ክም ገመል ዐሮርየ ምን ሐር ግሩሽ እግል ትዋሸቆቱ፣ ኩል ርእሱ ሐቅ አለብከ ወረቢ ኢፈትየ ወአዳም። ሰምዐነ ህሌከ ማሚ፣ አነ ፍርጄ እሊቱ። ተጃረት አዳም ተክሚል። አዳምነ ንክሰብ እምብል ህሌነ። ታይ ኮነ አዳም። አይወ። ሐዳር። ፍርድከ ለገበን ገቢ፣ አነ ይትከበቱኒ። እለ ቀድየት ሐል ወዴከ ለምገብ አነ ምን ዐልከ ሕለፍቱ ብለካ ለይኮን። ያው፣ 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 ሰምዐኒ፣ ክሜል። ألف على الحبيب، ألف على الحبيب። ክሜል፣ ኮ ትረክብ ሌካ። ዐጋብካ ልቡ ጋለው፣ ዐጋብካ ክከበት። ማየ። አናመ እዘ ቀደሜካ ምሰሌካ፣ ዐገብየ ተተነ ታጋዕነ ዐገብየ ራፈ ሌካ። ኬን በሉ ስምና ይተቀይር ጣሖ ካትም ገብእ ሌካ። ባረከለ ፊክ አድም፣ ባረከለ ፊክ። ህቶ ልሕለፍ ዘምኑ፣ አ? ልሕለፍ ዘምኑ። ላኪን፣ ሐቅ ክም ጸሓይ ወባጥል ክም ጽልመት። ሕድ ንሐሽም፣ ሕናቱ ለመክሰብ፣ እት ቆልና ወቅየምነ ንስበት። ክም ሕበዘት ኢንትጋለብ ያ ጀማዐት አልኬር፣ ክም ሕበዘት ኢንትጋለብ እምብል ህሌነ። ከገድም፣ ረአስከ ክልኦት ነፈር ይሀለ ሐቆ ቤለውከ፣ ሕሰሱ ለመሰለ ገበት ግድም። በስ ክልኦት ነፈር ረአስከ ይሀለው ሐቆ ቤለውከ፣ ረአስከ ሕሰሶ ሐቆ ገበት ህግያከ ክሜል፣ እንተ እበ ስዕር ለቀዲም፣ እቡ በስ ያዕኒ ትከበቶ። እበ ስዕር ለቀዲም ከበቶ። አረ። አሃ። ለዐውላ ብዳዐቼ እበ ስዕር ገዲም ህበኒቱ። እበ ገዲም። አይወ። አበሽር። አበሽር። አላለዎ ሊሎይ ወሌላ አነው ክሜል ግድም ተዓሪና ነተላዲ ሽቅልና። አላለዎ ሊሎይ ወሌላ አነው ክሜል ግድም ተዓሪና ነተላዲ ሽቅልና።